ତ ଭାଇମନ୍, ସବୁ ଲୋକକେ ଜୁହାର। ମୋର୍ ନାଁ ମିଲନ ବଡ଼ନାୟକ। ତ ମୁଇଁ କହିବା ପାଇଁ ଚାହିଁଲି ନି କି ତମେ ତୁମର ପଞ୍ଚାୟତର ସରପଞ୍ଚକେ ଦେଖିନିଆ, ସେ ଇଲେକ୍ସନ୍ ସରଲା ପରେ ନି କି କେବେ ଗୋଟେ ଦିନ ମିଶା ଗାଁ ମନକେ ବୁଲି ବୁଲି କରି ନ ପଚାରେ କି ହାଲଚାଲ କେମିତି, କି କାଇଁ ଅସୁବିଧା ହେଲାନି ଗାଁଏ, କିଛି ନ ପଚାରେ ସେ। ବାକି ତାଙ୍କର ଘର୍ ଦେଖସା ବୋଇଲେ ନି କି ମେଢ଼ ଘର୍ ଆଗା, ଆମର ଦେଶିଆରେ କହିବା ପାଇଁ ଗଲେ ମେଢ଼ ଘର୍ ପାରା ଘର୍ ବାନ୍ଧି ଦେଇଛେ ସେ। ତମେ ଯଦି ନା ଜାନାସ୍ ସରପଞ୍ଚର ସାଲାରୀ କେତେ, ତ ତମେ ଗୁଗଲ ଲଗେ ସର୍ଚ୍ଚ କରି ପାରାସ୍ କି salary of sarpanch per month କେତେ ମିଳିଲାନି। ସେମାନେ ଏତେ କମ୍ ପଇସା ମନ୍ଥଲି ସାଲାରୀ ଭାବେ ପାଇକରି ମିଶା ନିଜର ଘରକେ ମେଢ଼ ଘର ବନାଇ ପାରଲାନି ସେମାନେ। ବୋଇଲେ ଭାବା, ତାକର ପାଖେ କେତେ ପଇସା ପତ୍ର ଆଇଲାନି ଆମର ପଞ୍ଚାୟତର ଡେଭଲପମେଣ୍ଟ ପାଇଁ। ଏବେ ମୁଇଁ ତ ସବୁ ଗାଁ କଥା କହି ନା ପାରି, ମାତ୍ର ମ୍ୟାକ୍ସିମମ୍ ଗାଁ ମନ ଆଛେ, ଯୋନ୍ ଗାଁ ମନ କି ଡେଭଲପ ହେବା କଥା ମାତ୍ର ହୁଏ ନାଇଁ। ଗାଁ ମନ ଆନ୍ଧାର ଆଛେ, ଷ୍ଟ୍ରିଟ୍ ଲାଇଟ୍ ଲଗାଇବା କଥା ଦୁଇ ତିନିଟା ଲଗାଇ ଦେଲେ ଅଛତ୍, ଆରେ ଅଲଗା ସାହି ମନକେ ପୁରା ଆନ୍ଧାର ହେଇକରି ଏକା ଆଛେ। ଗାଁ ଖେଳବା ପାଇଁ କ୍ରିକେଟ ଗ୍ରାଉଣ୍ଡ ନାଇଁ। ହଁ, ବନାଇବା ପାଇଁ ତ ଆଇଲା ଆଛେ, ମାତ୍ର ଇନକମ୍ପ୍ଲିଟ ହେଇକରି ସେ କାମ ରହିଗଲା ଆଛେ। ଆରେ, ଗାଁ ଖେଳବା ପାଇଁ ସ୍ପୋର୍ଟସ ବଗେରା ପଞ୍ଚାୟତ ପାଇଁ ତ ସପ୍ଲାଇ ହୋଇତେ ରହିସି, ସେଟା ମନ ମିଶା କୋନ୍ ଗାଁ ପହଞ୍ଚି ନାଇଁ ତା। ଗାଁର ଡେଭଲପମେଣ୍ଟ କି ପ୍ରତ୍ୟେକ ଗାଁ ଲଗେ ଯେମିତି ସେ ଗାଁର ନାଁ ଦେଇକରି I love, ଯେମିତି ଆମର ଗାଁ I love ଗଡ଼ିହଞ୍ଜର ବା ସେମିତି ଟାଇପ୍ I love Lamtaput କି I love Koraput, at least ଏଟା ତ ଲଗେଇବା କଥା ଗାଁ ସାମ୍ନାରେ କି ଗୋଟେ ଏଟା ସେ ଗାଁ ବୋଲି ଜାନତ, ସେତିକି ତାଙ୍କର ଦ୍ୱାରା ହୁଏ ନାଇଁ। ଗୋଟେ ଗୋଟେ ଗାଁ ମନକେ ବୋରିଂ ନାଇଁ, ଲୋକମନ ଗାଡ଼ର ପାଣି ଆନିକରି ପିଲାଇନି। ତ ମୁଇଁ କହିବା ପାଇଁ ଚାହିଁଲିନି, ସେ ଗାଁର ସରପଞ୍ଚ ମନ କାଇଁ ମରି ଆଛାସ୍ କି କେନ୍ତାର ହଉ? ଆରେ ଗାଁର ଲୋକମନକେ ମିଶା କହିଲିନି, ତମେ ପଦେ ଦୁଇ ପଦ କୁହା ସରପଞ୍ଚକେ। ଭୋଟ ମାଗଲା ବେଲେ ପଇସା ମାଗି ଦେଇକରି ଭୋଟ ଦେଇଦେଲେନି କି ଏମିତି ଏକା ହେବାର ଅଛି କାମ। ତ ମୁଇଁ ମୋର୍ ମତାମତ ଦେଇଦେଲି। ତମର ହିସାବରେ ଏ ମୁଇଁ କହିଲା କଥା ଠିକ୍ କି ଭୁଲ, ତମେ କମେଣ୍ଟ ବକ୍ସ ଲଗେ ଜଣା। ଆରେ ଏ ରିଲ୍ସ ସବୁ ଲୋକେ ସେୟାର କରା। ଯଦି ସେ ସରପଞ୍ଚର ଇନଷ୍ଟାଗ୍ରାମ ଆଇଡି ଅଛି ବୋଲେ ନି କି, ଏ ମିଲନ ଭାଇର ରିଲ୍ସ ତାକେ ସେୟାର କରିଦିଆ, ସେ ବୁଝି ଯାଇସି।